መርሐባ ብኩም ሐይሳም ወሐይሳት መተቅብለትና፣ ሰዓት 8 ጋብእ ህለ፣ እግለ ሰዓት ለዱሉይ ለሀለ አኽባር ቀበት ዐድ ወኻርጅ እቡ ማጽእኩም ህሌኮ። ሰልፍ አርእስ አኽባር። ዮም እት መራክዝ ክልኩል እቅሊም ምግብ እበ ገብአ ናይ ላቦራቶሪ ምርመራታት ክልኦት መዋጥን ኮሮና ቫይረስ ረክበዮም። ዲብ እቅሊም ምግብ ምን መትመዳድ መዳርስ ፍገሪት ሰኔት ትረከበት። እት እቅሊም ምግብ ወራታት ሸቲል ዕጨይ ሰኒ ልትሰርገል ሀላ። እት ከሊጅ ዖማን እብ እስራኤል ለትትመራሕ ባክረት ፔትሮል ህጁም ሳደፈያ። ዲብ ሊብያ መዳይን ስርት ወምስራተ ለለአትራክብ ስትራተጂያዊ ኸጥ እብ ድግማን ትከሰታ። እት ጀዚረት ግሪንላንድ እብ ሰበብ ሐፋነት ድቁብ ደብር ዐቢ ናይ በረድ መካ። ሐብሬ ምን ውዛረት ዓፍየት። ዮም እት መራክዝ ክልኩል እቅሊም ምግብ ናይ ለገብአ መርመራታት ክልኦት መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። እሊ ክእነ እት ሀላ፣ እት እስብዳልየት መራዐየት ገብእ እግሎም ለዐለት 13 እት እቅሊም ግብለት፣ 12 ህዬ እት እቅሊም ምግብ እብ ዓመት 25 መዋጥን እንዴ ሐየው ልትሳርሖ ዲብ ህለው፣ ወለት 84 ሰነት ምን እቅሊም ግብለት ትወፌት። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ አምዕል እለ 6547 ባጽሕ ህላ። 6444 ምን እሎም እንዴ ሐየው ለትሳርሐው፣ 35 ለትወፈው፣ 68 ህዬ እት እስብዳልየት ልትዓለጆ ለህለው ቶም። ውዛረት ዓፍየት 31 ጁላይ ሰነት 2021። እት እቅሊም ምግብ ምን መትመዳድ መዳርስ ለትትሐመድ ፍገሪት ረከበት። ተፋሲሉ ምን ሓምድ አቡበከር። እት እቅሊም ምግብ ለሳወ መትመዳድ ተዕሊም እግል አከዶት ወመሻረከት ምዋጥኒን እት ዐግሎ ተዕሊም እግል ትዕቤ ለትነሰአ ምስዳራት ለትትሐመድ ፍገሪት ረከበት ምኑ። መስኡል ፈርዕ ውዛረት ተዕሊም መምህር በላይ ሀብተጋብር እግል ኤሪና እት ሀበየ ሐብሬ፣ እት እቅሊም ሰነት 1991 እት መዲነት ሌጠ ለተሐደደ ምን ረውደት እስክ ካልአይት ደረጀት 153 መድረሰት ሌጠ ክምሰል ዐለየ፣ ሐቆ ሕርየት እበ ገብአ ፊራሮ ህዬ ለዕልብ እብ ዝያድ 220 ምን ምእት እንዴ ዜደ 341 ክምሰል በጽሐ ሸርሐ። እብ ፍንቱይ እት ረውዳት እበ ገብአ መትሐሰር፣ እብ ሕኩመት ወናይ ብሕተ ለልትመለክ 139 እት መዲነት ወብሩር ክምሰል ከሰተ ለሐበረ መምህር በላይ፣ እሊ ናይ ዝያድ 660 ምን ምእት ዐቦት አጀኒት ብዝሓም አሳስ ትሩድ እንዴ ጸብጠው እተ ተለ ደረጃት እብ በቃዐት እግል ልጃገሮ ክም አተቅደረዮም ወደሐ። እት ድዋራት አስመራ ለነብሮ ሸባባት ናይ ካልአይት ደረጀት ድራሰቶም እግል ለአተላሉ አስክ አስመራ እግል ልምጽኦ ልጀበሮ ሰበት ዐለው። እብ ሰበብ ሪም ድራሰቶም እግል ለአተላሉ ልትናየቶ ክም ይዐለው እሸርሕ ህዬ፣ ሐቆ ሕርየት እሊ መጋድዕ እግል ልትባለሕ ሕኩመት እበ ነስአቱ ሙባደራት እት ለትፈናተ ድዋራት 15 መድረሰት ክምሰል በና ወለመሕገዝ ሕሉል ክምሰል ረክበ መምህር በላይ እብ ተውሳክ አፍሀመ። መሻረከት ደረሰ እበ ከስስ ምን ቅሩብ ለደርሶ እቱ መዳርስ ሰበት በነ እሎም፣ ምስለ እት ትትወቀል ለመጸት ፈዛዐት ሙጅተመዕ መሻረከቶም ወመትሐሳሮም ዛይድ ክምቱ እት ለሐብር፣ አዋልድ አንሳትመ እብ መሻረከተን ወበቃዐተን መጃግረት ክምተን ሐበረ። ጸማይም ሕጁባም ክምሰሌሁመ መሻክል ዐቅል ወዐቦት ለቦም ምዋጥኒን መጀላብ እግል ልድረሶ፣ እብ ፍንቱይ እግሎም ለከድም መዳርስ እንዴ ትከሰተ እሎም ድራሰቶም ክም ታብዖ ገብእ ክምሰል ሀለ ሸርሐ። መስኡል ፈርዕ ውዛረት ተዕሊም እቅሊም ምግብ መምህር በላይ ሀብተጋብር ደንጎባ፣ በቃዐት በርናምጅ ደሪስ ወአድረሶት እብ ዓመት፣ በቃዐት ወመጃገረት ደረሰ ህዬ ፍንቱይ ናይ ኩሉ ክፋል ሙጅተመዕ መሻረከት ክምሰል ጠልብ እሸርሕ፣ አግደ ዋልዴን ዝያድ እግል ልታብዖ ወመጋድዕ መዳርስ እግል ለአርሁ ዶሮም እግል ለአዚዶ ትፋነ። እት እቅሊም ምግብ ምን ረውደት እስክ ካልአይት ደረጀት ለደርሶ ዝያድ 145,000 ደረሳይ ክምሰል ሀለው ወሳኢቅ ናይለ ፈሬዕ ለአፍህም። ዲብ እቅሊም ምግብ ወራታት ሸቲል ዕጨይ እግል ልትሰርገል እብ መሻረከት ሸዐብ ወለትፈናተየ መአሰሳት እበ ለትነዘመ ፊራሮ፣ ዮም 31 ጁላይ እት ድዋራት ቤት ገርጊሽ ወማይ ድምነት ለልትሐመድ ወራታት ሰርገላ። እተ ፊራሮ እብ መሓብር ሙናድሊን ናይ በዲር ክፍፍል ጄሽ 95 84 ክምሰልሁመ ሸሪከት ብነ ሙሳ ዐሊ ወሳዋ ዋስዕ ወራታት አሽረዐት ወሸቲል ገብአ። መኤምራይ ሸትል ወሕፍዘት ሐይዋናት ከደን አሰይድ ሚካኤል አብርሃም እግል ኤሪና እተ ሀበየ ሐብሬ፣ እትሊ 2600 ነሐር አዳም ለሻረከ እተ ፊራሮ ዝያድ 2.5 ሄክታር ልትሸራዕ ዲብ ሀላ፣ 3000 ሸትለት ህዬኒ ክምሰል ትሸተለ ሸርሐ። ለዐበ ክፋል ናይለ ልትሸተል ሀለ ሸትል ቀላሚጦስ ክምሰልቱመ ሰይድ ሚካኤል ሐበረ። ሙሽተርከት እተ ሀበው ረአይ ልትሰርገል ለሀላ በርናምጅ ሸቲል መናፍዑ መፍሁም ሰበት ቱ፣ እግል ሰርገል ናይለ ፊራሮ እብ መትሰባል ክምሰል ከድሞ ዲብ ሸርሖ ለልትሸተል ሀላ ሸትል አስክ ለትትሐዘ ደረጀት በጽሕ መታብዐት ወዓቅቢት እግል ትግበእ እሉ ትፋነው። እት አደቀቦት መቅደረት እቅትሳድ ምስኩነ ምሔርበት ሐርብ ኤርትርያ ዶር ኩሎም ሰብ ሸሪካት ወአጅህዘት ወሙጅተማዕ ምህም ክምሰልቱ ትሸርሐ። ተፋሲሉ ምን መሐመድ እድሪስ መሐመድ። መቅደረት እቅትሳድ ምስኩነ ምሔርበት ሐርብ ኤሪትርያ እግል አደቀቦት ልሰርገል ለሀላ በርናምጅ፣ ዶር ኩሎም ሰብ ሽርከት አጅህዘት ወመጅተማዕ እግል ሊዚድ እቱ፣ መሕበር ወጠን ምሔርበት ምስኩናም ሐርብ ኤሪትርያ ዲበ ወደዩ እጅትማዕ ሰር ሰነት መጅልስ መርከዚ እቱ መትፋቀዲ ትቀደማ። እተ ዮም 30 ጁላይ ዲብ አስመረ ለገብአ እጅትማዕ፣ እት መትነዛም ሐዳይስ አንፋር፣ እግል አንፋር ለትትሀየብ ክድመት፣ በርናምጅ ስራሐ ወሰዳይት አንፋር ወሄራሩ፣ እብ ሰበብ ኮሮና ቫይረስ እግል ሕጉዛም አንፋር መሕበር ለገብአት ሰዳይት ናይ ዓፍየት፣ መሕበራይ ወእቅትሳድያይ ተየልል አንፋር መሕበር፣ ወራታት ናይላ ዲብ ካርጅ ለሀላ አቅሳም መሕበር ወዶሩ ክምሰልሁመ፣ እት ብዕድ መጃላት ለሸቃ ወለኢሸቃ በራምጅ እብ ተፋሲል ትቀደማ። ሓለት ዓፍየት እበ ከስስ፣ አንፋር ምስለ ሀለ እግሎም ምስክና ወእብር ዝያደ መራዐየት ዓፍየት ክምሰል ተትሐዝዮም፣ እት ለአስለ ዲብ ሐረከት ለሰድዮም ምርኩሽ፣ ዐረባት ወዐጀላት ሞቶር ህዬ፣ ነዛራት ወብዕድ እብለሃ ክምሰል ልትሀየቦም ዲበ ተቅሪር ትወደሐ። መናብረት ምስኩናም እብ መታክል እቅትሳድ፣ እጅትማዕየት ወነፍስያት ለበዝሐ እታ ክምሰልታ ለሸርሐ ርኢስለ መሕበር መምህር ገብረብርሃን እያሱ፣ እግል እሊ ተየልል መሕበር በይኑ እግል ልባልሑ ሰበት ኢቀድር፣ ተረት ወመዓወነት መጅተማዕ ወሰብ ሽርከት እግል ትዕቤ ትፋና። ቀድየት ምስኩናም ወምስክናሆም እህትማም ውቁል እንደ ተሀየበያ፣ ልሸቄ ዲባ ክምሰል ሀላ ለሸርሐ መምህር ገብረብርሃን፣ መትነዛም ዋስዕ ጀላብ እግል ለህለ እሉ ዲብ ሰነት 2019 መጅተማዕ ለአሳሱ ሐዲስ መትነዛም እግል ሰዳይት ወመርዒት ምስኩናም ሐቆላ ገብአ፣ ሽቁል ሰኒ ልሸቄ ክምሰል ሀላ ዲብ ወዴሕ፣ ሰለስ መርከዝ ጅምናዝዩም እግል ልትከሰት እበ ፈግራ በርናምጅ፣ ለናይ አቅሊም ምግብ ሽቅሉ ክምሰል አንበታ፣ ናይ አቃሊም ዐንሰበ ወግብለት ላኪን ልሸቄ ክምሰል ሀላ ሐበራ። መጅልስ መርከዚ መሕበር ወጠን ምስኩናም ምሔርበት ኤሪትርያ፣ ሐምስ አንሳት ለብእቶም፣ 19 ዳይማም ወክልኦት ቅያር አንፋር ምኖም ለቄማቱ። ገዲም ወስሙይ መተልህያይ ኩረት እገር ኢታሎ ቫሶሎ፣ እት ዮም 30 ጁላይ እት 80 ዕምሩ እብ ሕማም ትወፋ። እት ሰነት 1960ታት ወሰነት 1970ታት ምነ ስሙያም ኤርትርይን መተልህየት ኩረት እገር ለዐለ ኢታሎ፣ ምስል ፈሪቅ ሐማሴን ወሕሩይ ፈሪቅ ኤርትርያ ዐውቴታት ዐባይ ለሰጀላ፣ ወእት ሰነት 1962 ህዬ ሕሩይ ፈሪቅ ኢትዮጵያ እብ ሰማን ዳይማም መተልህየት ኤርትርይን እንደ ትሰዳ፣ ካስ እፍሪቅያ እግል ልንሳእ ዶር ዐቢ ለአግዳቱ። ሐቆ ሕርየት ኢታሎ ቫሳሎ፣ እት ወጠንያይ ፌደሬሽን ኩረት እገር ውቁል ጌምያይ ቴክኒክ እንደ ገብአ፣ አስክ አምዕል ወፋቱ ከድም ለዐለ ገዲም ርያዲ ቱ። ኢታሎ ቫሳሎ በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ ዮም 31 ጁላይ እት ሮማ ኢጣልያ ተመት። ወጠንያይ ፌደሬሽን ኩረት እገር ኤርትርያ እብ ወፋት ርያዲ ኢታሎ ቫሳሎ ለትሰመዐ ሐዘን ዲብ ሸርሕ፣ እግል ዓይለቱ ወሙጅተማዕ ርያደት ኤርትርያ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። እትለን ሰለስ አምዕል እብ ሸሪከት እስራኤል ለትትመራሕ ባክረት ቤትሮል እብ ጀረ ዲበ ህጁም እት አዳም መደረት ክምሰል ጀሬት ዔማታት አክባር ሸርሐያ። እብ ሰበብ እሊ፣ እት ከሊጅ ዖማን ለጀራ ህጁም ኦሮት ብሪጣኒ ወኦሮት ወድ ሩሜንያ ሸቃለ ናይለ ባክረት ክምሰል ትቀተለው ተሐበረ። አስክ እለ መስኡልየት ናይለ ህጁም ለነስአት ጀሀት ምንመ ይህሌት፣ እስራኤል ላኪን ኢራን ትሸኪ ህሌት። ኢራን እብ ክሱስ እሊ ተጠውራት ሐዲስ ለሀበቱ አስክ እለ ሸርሕ ምንመ ይሀላ፣ እስራኤል እት ሱርያ እት ረአስላ ልትረከብ አህዳፍ ለትወድዩ ህጁማት ረድ ፍዕል እግል ተሀብ እቱ ክምሰል ትቀድር ተሐዝር ጻንሐት ታ። እሊ እብ ጣይራት እት ከሊጅ ዖማን ክምሰል ጀራ ለትሸረሐ ህጁም፣ እት ፍንገ ኢራን ወድወል ምውዳቅ ጸሓይ አግዳ ህዬ በዐል ሽርከት አሜሪካ ላተ እስራኤል ለዐለ መትሐዋራር ዝያደ እግል ልኬልሙ ክምሰል ቀድር ልትሐበር። ድወል ምውዳቅ ጸሓይ ድዋራት ማያይ ዑማን ለወድያሁ ተሐሩካት ዐስከርየት ሐቆለ ዜዳ፣ ኢራን መስኩበት ማያ እግል ተአድምን ዐቅቢታ ክምሰል አደቀበት ልትዘከር። ምን ሐርስ እሊ ቴለል መስኩበት ናይለ ድዋር ብዕድ እትጃህ እት ጸብጥ መጽእ ክምሰል ሀላ፣ እግለ ጋሪት ምን ቅሩብ ለደሉ ጀሃት ለሐብሮ። ቅዋት መዓረደት ሊብያ እግል መዳይን ስርት ወምስራተ ለለአትራክብ ስትራተጅያዊ ከጥ እብ ድግማን እግል ልትከሰት ፈሀመው። ለእትፋቅ አተላላይ ናይላ ደዓም እት ፍንጌሆም ለትበጽሐት እትፋቅየት አብጠሮት ዘብጥ ዲብ ገብእ፣ ምን ዮም 30 ጁላይ ፈዓል ክምሰል ገብአ ትሸርሐ። መትከሳት ናይለ ከጥ ወራታት እጅትማዕየት ወእቅትሳድ ናይላ ሸዐብ እግል ልስነ ተረት ዛይደት ክምሰል ተሀለ እግሉ ሰብ መዝ ናይ ክልኢቶም ለጀሃት ሐበረው። ደዓም እት ፍንጌ መዓረደት ሊብያ እበ ለትበጽሐት እትፋቅየት አብጠሮት ዘብጥ እተ ዐድ ፍሩራም ለህለው ቅዋት ካርጅ እግል ልፍገሮመ ለሸምል ዐላ። እት ሊብያ ዝያድ 20,000 ቅዋት ካርጅ ፍሩራም ክምሰል ህለው መተቅብለት ናይለ ድዋር ለአፍህሞ። መዓረደት ሊብያ እት ደንጎባ ናይ እለ ሰነት ሕርያን እግል ልግባእ እት ሰነት 2020 እትፋቅ ክምሰል ለትበጽሐ ተቃሪር ለሐብሮ። ምን ሰነት 2011 እት ሊብያ ገብእ ለሀላ መትአታታይ ዐስከርየት አስባብ ናይ እሊ ሕሉል ለኢረክበ መሻክል ጋብእ ክምሰል ሀላ ልትሐበር። እት ጀዚረት ግሪንላንድ እትለን ሰለስ አምዔላት እብ ሰበብ ሐፋነት ድቁብ ደብር ዐቢ ናይ በረድ እንደ መካ እት ምሒጥ ክምሰል ተሓበረት ሸርሐ። እት ቀበት ሐቲ አምዕል ለሳደፈት ቅያስ መኪክ ሐቆ 1950 እት ጀዚረት ምነ ሳደፈ ሕድ ለሸበዕ ሐደስ ሳልሳይ ለዐበ ክምሰልቱ ተቃሪር ሸርሖ። እለ እት ዮም 28 ጁላይ ለትረኤት ሐፋነት 22 ቢልዮን ቶን በረድ ክምሰል መካ መኤምረት ሐበረው። እት ክፍለት ናይ እሊ ሳምን ዲብ ጀዚረት ግሪንላንድ ዝያድ 23 ዲግሪ ሴንቲግሬድ ቅያስ ሐፋነት ክምሰል ትሰጀለ ተቃሪር ሜትሮሎጂ ሸርሕ። እተ ጀዚረት እት ሰነት 2012 ክምሰልሁመ 2019 ሕድ ለሸበዕ ሐደስ ክሉቅ ክምሰል ዐለ ልትሐበር። እብ ሰበብ ሸፋግ መኪክ ክሙር በረድ ቅያስ ማያይ ክፋል እት ወስክ መጽእ ሰበት ሀላ፣ ሐቆ ሰኖታት ሑድ እት አግዳም በሐር ወምሒጥ እቱ ለትበነያ ድወል ብቆት ተሪቅ እግል ኢትሳድፈን ፈርሀት ህሌት። ሐይሳም ወሐይሳት መጣብለትና መታብዐትኩም ዲብ ንሐምድ አክባር ዲብላ ትማም ህሌና እንደ ይሳረሕ ምንኩም አክባር አርእስ አክባር እብ ድግማን። ዮም እት መራክዝ ክልኩል እበ ለገብአ መርመራ ናይ ላቦራቶሪ ክልኦት መዋጥን ኮሮና ቫይረስ ረክበዮም። ዲብ አቅሊም ምግብ ምን መትመዳድ መዳርስ ፍገሪት ሰኔት ረከበት። እት አቅሊም ምግብ ወራታት ሸቲል ዕጨይ ሰኒ ልትሰርገል ሀላ። እት ከሊጅ ዖማን እብ እስራኤል ለትትመቃረሕ ባክረት ፔትሮል ህጁም ሳደፈያ። ዲብ ሊብያ መዳይን ስርት ወምስራተ ለለአትራክብ ስትራተጅያዊ ከጥ እብ ድግማን ትከሰታ። እት ጀዚረት ግሪንላንድ እብ ሰበብ ሐፋነት ድቁብ ደብር ዐቢ ናይ በረድ መካ። ደሓን መየው።